መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ እግል ዮም ዱሉይ ለለአክባር አዜ እግል ልትቀደም ቱ። ከሰልፍ ለዐባይ ርእሱም። እት አቅሊም ምግብ ፊራር ፍዲ ሰረጣን ርሕም ለከስስ መሕበር ጎማት ገብአ። ቦርዲንግ አስማጥ በቅዓት ወጅግራ ደረሰሃ እግል ወቀሎት ልትከደም ዲብ ህላ። መሕበር ወልድ አንሳት ፈርዕ ስዊድን ዲብ በራምጅ መጋባት ሕበር ሀድጋ። ዲብ ውላየት ብሉ ናይል ናይ ሱዳን ናይ ቀባይል ወድያናት ሐርብ ሐስላ። አውስትራልያ ምስል ብሪጣንያ ለወዴቱ እትፋቅ ሕር ተጃረት ዲብ ብቆት እግል ኢልእቴ ትፈሪ። ፊሊፕንስ መቅደረተ እግል ተአተርድ ሄሊኮፕተራት አሜሪከ እግል ትዛበ ክምሰልቱ ሐበረት። መታብዐትኩም ዲብ ንሰእ እዜ ምን አርእስ አክባር እት ተፋሲል አክባር። እተ አቅሊም ምግብ ፊራሩ ፍዲ ሰራጣን ርሕም ለከስስ መሕበር ጎማት ገብአ እግል ለገንሕ ተቅሪር ምን መንሱር ዑስማን። ምን ዮም 21 እስክ ዮም 25 ኖቨምበር ዲብ ኩለ ወጠን ለገብእ ፊራሮ ሰረጣን ርሕም እበ ከስስ፣ እብ ደረጀት አቅሊም ምግብ ስታት ሕበር እግል አፍገሮት ለሰዴ መስኡሊን አፈራዐት ዓፍየት ወተዕሊም ክምሰልሁማ፣ እዳሪን ምዴርያት ለሻረከው ዲቡ መሕበር ጎማት፣ ዮም 21 ኦክቶበር ዲብ መርከዝ ዓፍየት ጸዕደ ክርስትያን ገብአ። መስኡል ፈርዕ ውዛረት ዓፍየት ዶክተር ሙልጌታ ሀይሌ እት ለአስመዐያ ከሊመት፣ ፊራሮ ፍድኢት ሰረጣን ርሕም ዲብ ኩለ እዲና እብ ፍንቱይ ህዬ ለዲብ ተጠውር ለህለያ ድወል ባዝሕ ዲቡ ዲበ ለህለ ወቅት ልትፈዐል ክም ህለ እንደ ሸርሐ፣ ዮም ዓመት እብ ገበይ ፊራሮ ዲብ ለመጽእ ህዬ ዲብ ንዙም በራምጅ ፍድኢት እብ ደረጀት ወጠን እግል ልትነዘም ክም ቱ ወደሐ። ዲብለ ፈርዕ መስኡለት ውሕደት ዓፍየት ዓይለት ወምጅተማዕ ሲስተር ደሀብ ሰለሙን እብ ጀህታ፣ እብ ደረጀት እዲና እት ክል ሰነት እብ ሰረጣን ርሕም ምን ለሐማ ሐድ 560 አልፍ አዋልድ አንሳት ለ275 አልፍ ክም መይታ፣ 85 ምእታይት ምነን ህዬ ዲብ ተጠውር ለህለያ ድወል ክምተን እንደ ሐበረት፣ ዲብ ዕምር ውላደት ለኢበጽሐ አዋልድ አንሳት ፍድኢት እንደ ተሀየበት ምንላ ሕማም ዳፍዖት ክም ልትቀደር ሸርሐት። ዲብ ፈርዕ ውዛረት ዓፍየት አቅሊም ምግብ መመቅርሓይ በራምጅ ፍድኢት አሰይድ ገብሩ ሕሩይ ወመስኡል ሐብሬ ወአትፋዝዖት አሰይድ ሀብተ ገብረመስቀል እብ ጀህቶም፣ ዲብላ እብ ገበይ ፊራሮ ለገብእ ፍድኢት ምን 9 አስክ ተሐት 15 ሰነት ለዕምረን ዝያድ 85 አልፍ አዋልድ አንሳት፣ ዲብ 34 ሳብታት ወ25 ናይ ዶሉ ንቀጥ እግል ልትፈደአ ልትሰኤ። ዲብ መከለሲ ለህድግ ምዲር ዓም ፈርዕ ከደማት እጅትማዕየት አቅሊም ምግብ ኮሎኔል ገብረሀንስ ገብረገርጊሽ፣ ለፊራሮ ክማ ለሐልፋ ለትፈናታ ፊራሮ ዕዉት እግል ልግባእ፣ መዓወነት ናይ ኩለን መአሰሳት ሕኩመት፣ መዓወነት አፍራዓት ውዛራት ተዕሊም ወዓፍየት፣ መዓወነት እዳራት ህዬ እብ ፍንቱይ እግል ትትወቀል አትፋቀዳ። ዲብ መድረሰት ምግባይት ወካልኣይት ደረጀት ቦርዲን አስማጥ በቅዓት ወጅግራ ደረሳ እግል ወቀሎት ምስል ኩሎም ሙሽተርከት ጀህት ልትከደም ዲቡ ሀላ። እግል ለሸርሐት ምዲረለ መድረሰት መምህር ጅምዐ ዑስማን ሐበረ። ዮም ዓመት ሽቅል ደሪስ ወአድረሶት ዲብለ ትነዘመ ዲብ ወቅት ክም አንበታ ቴክኖሎጂ ሐብሬ፣ ቤት ጀርቤ ወቤት ቅራአት ላይብረሪ ህዬ እብ ለሔሰት ገበይ ድሉይ ጋብእ ክም ህለ ለሸርሐ መምህር ጅምዐ፣ እብ ፍንቱይ ሳምናይ ወ11 ፈስል ሰዳየት ለተትሐዝዮም ደራሰ ወሱክ ድራሳት እግል ልትሀየብ ስተት ፋግር ክም ሀለ እንደ ሐበረ፣ ሰዳየት ናይ ኩሎም ሙሽተርከት እግል ትትወቀል ሊከ ቀደመ። መስኡል መክተብ ተዕሊም ዲብለ ምዴርየት መምህር ኢብራሂም እኩድ እብ ጀህቱ፣ በቅዓት ወመሻረከት ናይ አትሓያስ በራምጅ ዲብለ ምዴርየት ለህለ መዳርስ ገብእ ክምሰል ጸንሐ ወክምሰል ለአተላሌ እንደ ሐበረ፣ ሓለት ስካን ዲብ ሽቅል ደሪስ ወአድረሶት ድቁጣት እግል ኢልውዴ በለት፣ ሓለት ስካን ዲብ ደሪስ ወአድረሶት ድቁጣት እግል ኢልውዴ ሕስር ለአትሐዝዩ ክም ሀላ ሸርሐ። ዲብ መድረሰት ምግባይት ወካልኣይት ደረጀት ቦርዲን አስማጥ ዮም ዓመት 300 አንሳት ለልትረከበ እቶም፣ 1200 ደራሰ ንዙም ተዕሊም አካዳምየት ታብዖ ክም ህለው፣ ምስል ናይለ ሐልፈ ሰነት ዲብ ልትርኤ ህዬ ለዐደድ ውሱክ ክም ሀለ እሙር ህለ። ዲብ መደት ንዳል እግል ሕርየት ሰነት 1985 ለተአሰሰት መድረሰት ቦርዲንግ አስማጥ፣ ምን ምዴርየት አስማጥ ገሌ ክፋል ምዴርየት ሐልሐል፣ ሀበሮ፣ ከርከበት ወሳልዓ ለመጸው ደራሳ እንደ ትከበተት፣ እግል መናበረቶም ለለአትሐዜ እብ ተማም እንደ አፍገረት ለተአደርስ እት ገብእ፣ ሕኩመት እት ክል ሰነት 12 ሚልዮን ናቅፋ ክምሰል ተአፈግር ለወሳይቅ ዋዴሕ። መሕበር ወጠን አዋልድ አንሳት ፈርዕ ሽወደን፣ እት ዮም 15 ወ16 ኦክቶበር ዲብ መዲነት ኦፕሳላ ለገብአ ናይ ጌማም እጅትማዕ፣ ዲብ በራምጅ መጋብሀት ሕበር ናይ መርሐለት ወልእከት ተሀደገ ዲቡ። ዲብለ እጅትማዕ ምን 14 አፍርዓት ንኡስ በህለት፣ ስቶክሆልም፣ ኦፕሳላ፣ ኤረብሩ፣ ዮቶቦሪ፣ ስካራ፣ ሊድሾፒንግ፣ ኦፔክሾንግ፣ ኦኖቢ፣ ሉንድ፣ ሄሰሎም፣ ሶሞላንድ፣ ሙታላ፣ ኦሞንዮ ወፍሌ ወታ ክምሰሉ ወሱንሸቫል ክምሰሉመ ማቅርሃት ለፈሬዕ ወአፍርዓት ንኡሽ ሓድራት ዐለያ። ርኢሰት ፈርዕ አሰይዳ ሳባ ተክሌ እተ አስመዐተ ከሊመት፣ እብ ሰበብ ገሽለት ኮሮና ቫይረስ እግል ክርዓት ለፈግረ ቀዋኒን ዕጡል ለጸንሐ ወራታት ሰበት ሐሶሰ፣ እግል አንፋር አሰናይና ሐቆ ቤለት፣ ዲብለ መጽእ ለገብእ በራምጃት ክም ዲመ እብ ፈዛዐት ወመዓውነት ሕበር ወመትሰባል እግል ልትሰርገል፣ መማቅርሓይት ጀህት ዶሮም እግል ለዓቡ ህይ አትፋቀደት። መሽተርከት እት ለትቀደመ ተቅሪር ሐቆ ለሀድገየ፣ ዲብ ሸባብ ለአተጅሀ በራምጅ እግል ልትደቀብ አትፋቀደየ። ዲብለ መናሰበት መስኡል ቀድያት ሙጅተማዕ ዲብ ድወል እስካንዲኔቭየ አሰይድ ሲራክ በህልቢ፣ ሓድረት ሓለት ወዶር መሕበር ወሙጅተማዕ ለከስስ ሸሬሕ ቀደመ። ዲብ ምዴርየት ድባርባ እዳረት ደዋይሕ አማድር ሸዐብ ዐድ ሐርቦ ዲብ ሽቅየት ጸርግያ ሸቁ ለህለው አንፋር መሽሩዕ ዐድ ሀሎ ዕልብ ሐቴ እክል ወማይ እንደ ዳለው ሐምዲሆም ቀደመው። ለትሸቂ ህሌት ጸርግያ ረድምየት ምን ዐድ ገረድ እዳረት ደዋይሕ አማድር እስክ እዳረት ደዋይሕ ዐድ ፈለስቲ ለትነሲእ ገብእት ህሌት። እትሊ ወቀት እሊ ዲብ ዐድ ነህባይ ባጽሐት ክም ህሌት ወኪለት ኤሪና ሐበረት። እት ዮም 16 ኦክቶበር ለገብአ በርናምጅ ሐምዴ፣ ልጃን ደገጊት ወማርሒት ድያናት ዐድ ሐርቦት ለአስመዐወ ከሊመት፣ ለበርናምጅ ለሽቅል ሸቁ ለህለው አንፋር መሽሩዕ ዐድ ሀሎ መጠሮም ባጥራም ክምሰል ህለው እግል አከዶት ለነዘመው ክምሰልቱ ሐቆ ለሸርሐው፣ ዶሮም እግል ለአበርክቶ ዱልያም ክምሰልቶም አከደው። ምዲር ምዴርየት ድባርባ አሰይድ ፍረወንጌል ተክለሃይማኖት እብ ጀህቱ፣ ደገጊት ክዳማት እጅትማዕየት እግል ልርከበ ጅህድ ትሩድ ወዱ ለህለው አንፋር መሽሩዕ ዐድ ሀሎ ዕልብ ሐቴ እግል አትናያት ወመጠሮም ባጥራም ክምሰል ህለው እግል ሽርሓት፣ ስካን ዐድ ሐርቦ ለነስአወ መባደረት ሐቆ ለሐመደ፣ ቀደም እላመ ብዕዳት ደገጊ እለ ለትመስል መባደረት ናስአት ክምሰል ዐለያ ሸርሐ። ዲብለ አምዕል ምን መዲነት ለመጸው ወዲብለ ድጌ ለነብሮ ውላድ ዐድ ሐርቦ፣ ምን ለትሸቅል ህሌት ጽርግያ ዐባይ አስክ ድጌሆም ለተአቴ እብ ውሒዝ ለከርበት ገበይ እብ ኬባ አስነው። ዲብ ምዴርየት ጸሮና እግል መደት ሰለስ ወሬሕ እብ ፍዕል ወነዘር ተእሂል ምህነት ለነስአው 75 ሸባብ እት ዮም 12 ኦክቶበር ደሐረው። ምን እሎም ለ54 እብ ጸሪብ ሐጺን ለተርፈው ህዬ እብ ተዋብ ንህብ ቶም ተእሂል ለነስአው። መስኡል መሕበር ወጠን ሸባብ ወደረሰ ኤረትርያ ዲብለ ምዴርየት ሻብ አብርሃም ተስፋማርያም እለ አስመዐ ከሊመት፣ ሀደፍለ ተእሂል መቅደረት ምህነት ወበቃዐት ለሸባብ እንደ ትወቀላ ዲብ ድዋሮም ተቅይር እግል ለምጽኦ ክምሰልቱ ሸርሐ። መስኡል መሕበር ወጠን ሸባብ ወደረሰ ኤረትርያ እቅሊም ግብለት ሻብ ግርማይ ገብሩ ህዬ፣ ጠወሮት መቅደረት ሸባብ እግል ኦሮት ጀህት ለልተረክ ወቀይ ክምሰል ኢኮን ሐቆለ ሸርሐ፣ ደራሰ ወሸባብ መጥመጦር ናይ አካዳሚ ድራሰቶም ተእሂላት ምህነት እግል ልርከቦ፣ መሕበር ወጠን ሸባብ ወደረሰ ኤረትርያ እብ ለትወቀለ ሸቀ ዲቡ ለሀለ ስታት ክምሰልቱ ሸርሐ። ወኪል መድሕረት እብ ጀህቱ፣ ለነስአው ተእሂል ምህነት እብ ሽቅል እግል ልጠውሮ ክምሰልቶም እንዴ አከደ፣ እብ መአሰሳት ጸሪብ ሐጺን ወውዛረት ሐርስ እግለ ወዱ እግሎም መዓወነት ሐመደ። ሐይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። ምን አክባር ካርጅ ሶዳን። ዲብ ውላየት ብሉ ናይል ናይ ሶዳን እት ለሐልፈ ክልኤ አምዕል እብለ ጀራ መሻክል እርድ ለሰበቡ ናይ ቀባይል ወድያናት ሐርብ ዝያድ 170 ነፈር ክምሰል ቀተለው ወሳእል እዕላም ሐበረያ። እብለ ደግሽ ሐድ 100መ ክም ጃርሐው ለሸርሐ ተቅሪር፣ ለደግሽ ልሳዕ ሰበት ኢባርዳ፣ ከሳር ናይ አዳም እግል ወስክ ክምሰል ቀድር ጌማሞም ሃይባም ህለው። ዲብለ ውላየት ምን ወርሕ ጁላይ አስክ ወርሕ ሴፕተምበር ለጀረ እለ ሸብህ ደግሽ፣ ሐድ 150 ነፈር ክምሰል ቀተለው ወዝያድ 75,000 ምን መሳክቦም ክምሰል ትሸዕተለው ለተቃሪር እብ ተውሳክ ለአፍህም። እሊ ክእነ ዲብ እንቱ፣ ማሌ 20 ኦክቶበር ሰልጠት መተዐደየት ሕኩመት ጫድ ለልትቃወም አሴራር ሰላም ዲብ ደግሽ ሰበት አተጅሀ፣ ክቡድ ከሳር ናይ አዳም ክምሰል ጀረ ልትሐበር ሀላ። እብላ መዲነት እንጃሚና ልትረከብ ዲበን ብዝሓት መዳይን ለጀረ ደግሽ፣ ሐድ 50 ነፈር ክምሰል ቀተለው ወዐስሮታት ክምሰል ተሓከረው ልትሸረሕ ሀላ። እሊ ደጊሽ ሐዲስ ሐቆ ሰነት 2021 ዲብለ ደውለት ምነ ጀረ እለ መስል ሓላት ለዐበ ከሳር አዳም ለአጅረ ጋብእ ሀላ። እብ ጀህት ብዕደት ማሌ 20 ኦክቶበር ዲብ ጊኒ ኮናክሪ ድድ መትዐደይት ሕኩመት ገብእ ለዐለ ሴረር ዲብ ደጊሽ ክምሰል አተጀሀው ብዝሓም ነፈር ክምሰል ጃርሐው ልትሸረሕ። ዲብ ጊኒ ዲብ ወሬሕ ሰብተምበር ሰነት 2021 ሐቆ ለገብአ እንቅላብ ለደውለት እብ መትዐደይት ሕኩመት ትትመራሕ ክም ህሌት ለሸርሕ ተቅሪር፣ ድድ ለመትዐደይት ሕኩመት ለአመመ ትሉሉይ መቃወማት ገብእ ክምሰል ጸንሐ ለአፍህም። ዲብ አፍሪቅያ እብ ዓመት ዲብ ክፋል መውዳቅ ጸሓይ ቃረት ህዬ እብ ፍንቱይ ገብእ ለህለ መትአታታይ ካርጅ ለአግደ ሰበብ እንቅላብ ወኢመስኩበት አምን ጋብእ ክም ህለ ናይ ቅሩብ መታቆለት ሸርሖ። አውስትራልያ ፈዓልየትላ እትለ ሐልፈት ሰነት ምስል ብሪጣንያ ለወዴቱ እትፋቅ ሕር ተጃረት ዲብ ብቆት እግል ኢልእቴ ፈርሀታ ሸርሐት። ዲብ ብሪጣንያ ክልቅት ለህሌት ኢመስኩበት ሲያሰት ወእቅትሳድ እግለ እትፋቅ ቢልዮናት ዶላር እግል ተአክሩ ክም አውመ ህዬ እግል ተዐንቅፉ ክምሰል ቀድር ርኢስ ውዘራእ አውስትራልያ አንቶኒ ብሊንከን ለቡቱ ሸክ ሻርሕ ህለ። ለዲብ መከለሲ ናይ ሰነት 2021 ለገብአ እትፋቅ እቅትሳድ መትባዳል ተጃረት ክልኢተን ለደውለት እብ ዝያድ 10 ቢልዮን እግል ልወቅሉ ክምሰል ቀድር እት ልትሐበር ጻንሕ ቱ። አውስትራልያ ናይ ዐስከርየት መቅደረታ እግል ተአተርድ፣ እትለ ሐልፈት ሰነት ምስል ብሪጣንያ ወአምሪካ እትፋቅ አምን ክምሰል ወዴትመ ልትዘከር። ስስ ሳምን ዲብ ሰልጠት ለጸንሐት ርኢሰት ውዘራእ ብሪጣንያ ሊዝ ትራስ ምን ሰልጠታ እግል ትትከሬ ቀረሮተ፣ ዲብለ ደውለት ለጸንሐት ኢመስኩበት እቅትሳድ ወሲያሰት ዝያድ እግል ትትኬለም ክምሰል ቀድር ሰብ መቅደረት ሸርሖ። ናይ አክር ከበር ፊሊፕንስ። ፊሊፕንስ ናይ ዐስከርየት መቅደረታ እግል ተአተርድ ብዝሓት ሄሊኮፕተራት አሜሪካ እግል ትትዛበ ክምሰልቱ ሕብርት ህሌት። ሄሊኮፕተራት ዐስከርየት እግል ትትዛቤ ቀደም እለ ምስል ሩስያ እትፋቅ ዋይደት ለዐለት ፊሊፕንስ፣ እግለ እትፋቅ እንደ አዝመት ምኑ ምስል አሜሪካ ትጅህት ህሌት። ፊሊፕንስ M117 ለጅንሰን ማ ለበን ሄሊኮፕተራት ሩስያ እግል ትትዛበ ለለአቀድር እትፋቅ ዲብ ወርሕ ኖቨምበር ናይ ሰነት 2021 ዋይደት ክምሰል ዐለት ተቃሪር ለአፍህም። በጠሎት ለእትፋቅ ምስል ሩስያ ለጸንሐት እግለ ዕላቀት ዲፕሎማስየት እግል ለአክየ ክምሰል ቀድር ልትጌመም። አምሪካ እግል ፊሊፕንስ ድድ ጀራይም ሐሺሽ ለትወድዩ ፊራሮ እንደ ትቃወመት ዕላቀተን ካርበት ክምሰል ጸንሐት ለተቅሪር ሸርሕ። እትሊ ወቅት እሊ እግል አትሓያሶቱ ጅህድ ወድየ ክምሰል ህለያመ ልትአመር። አምሪካ ምስል ፊሊፕንስ ወብዕዳት ድወል ኤስያ ለትወድዮ ዕላቀት ዐስከርየት ክፋል ናይለ ዲብለ መንጠቀት ሀለዮተ እግል ተአክድ ለትወድዮ ወራታት ክምሰልቱ መሐልሊን ሸርሖ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ምግብ ፊራሮ ፍድይት ሰረጣን ርሕም ለከስስ መሕበር ጎማት ገብአ። ቦርዲን አስማጥ በቃዐት ወጅግረ ደረሰሃ እግል ወቀሎት ልትከደም ዲብ ክም ሀለ ሸርሐት። መሕበር ወልደ አንሳት ፈርዕ ስዊድን ዲብ በራምጅ መጋብሀት ሕበር ሀድገ። ዲብ ውላየት ብሉ ናይል ናይ ሱዳን ናይ ቀባይል ወድያናት ሐርብ ሐስላ። አውስትራልያ ምስል ብሪጣንያ ለወዴቱ እትፋቅ ሐል ተጃረት ዲብ ብቆት እግል ኢልእቴ ልትፈራህ። ፊሊፕንስ መቅደረተ እግል ተአተርድ ሄሊኮፕተራት አሜሪካ እግል ትትዛበ ክምሰልቱ ሕብርት ህሌት። ከገድም ሓይሳም መተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀላ።